ዳላ ዲበ ህሌኩም ሰላመትነ ቃድረት ከበቶ ሓይሳም ወሓይሳት መታቅብላትና ምን እሊ እንዴ አትሌነ አክባር ለሰዓት እግል ንቀድምቱ ክእሰልፍ ለዐባይ አርእሱ። ወዚር ዑስማን ሳልሕ ምስል ወቁል ጌምያይ ርኢስ ትራምፕ ሀድጋ። እድንያይት አምዕል ስያሐት እብ ደረጀት ወጠን ዘከረት። እት ምዴርየት ዐዲ ቀይሕ ለሀለ ከዛናት ወአሽራም ማይ ካፊ ጻብጥ ክም ሀላ ተሐበራ። ህንድ ወሩስያ ዲብ ጠወሮት ተጃረት ሐርስ እግል ልሽቀያ ዲብ መፋሀመት በጽሐያ። ዲብ ሕዱድ ቅብለት ወግብለት ኮርያ ለጸንሐ መሻክል ዐስከርየት ክምሰል ኬለመ ተሐበራ። ወዲብ ድወል አፍሪቅያ እበ ገብአ ዐመልያት ምጅርሚን ህጁም ሳይበር ክምሰል ጸበጠው ተሐበራ። አርእስ አክባር ታብዐክም፣ አዜ ዲብ ተፋሲል አክባር እግል ንትዐዴ ቱ። ወዚር ዑስማን ሳልሕ ምስል ወቁል ጌምያይ ርኢስ ትራምፕ እንዴ አመሐበረ ሀድጋ። ተፋሲል ናይ እሊ ከበር እግል ልትቀደም እግልናቱ መንሱር ዑስማን ትቀድሙ ቱ። ወዚር ኻርጅየት አሰይድ ዑስማን ሳልሕ፣ ዮም 25 ሰብተምበር ምስል ውቁል ጌምያይ ርኢስ አሜሪካ ዶናልድ ትራምፕ ዲብ ቅደይ አፍሪቅያ ማሳድ ፋርስ ቦሎስ ዲብ መዲነት ኒውዮርክ እንዴ ትራከባ ዲብ ተጅዲድ ዕላቀት ኤረትርያ ወአሜሪካ ሀድገው። እሊ መጥመጦር 80 ኢነት እጅትማዕ ምጅልስ ዓም ናይ መነዘመት ምጅልስ ቅራን ሸራከት ክልኤ ለደውለት እግል ትትወቀል ለህለ አብካት እግል ፈተሾት ለገብአ ህድግ፣ ክልኢቶም ጀሃት ዲብ ሐዞት ቤንያይ ዕላቀት ክልኢተን ለደውለት ወመትሰዳዳይ ዲብ መስኩበት ናይ መንጠቀት አምን ወተጠውር እቅትሳድ እንዴ ረከዘው ሀድገው። ወዚር ዑስማን መዳሊት ኤረትርያ እግል ተርጀመት ለበ ስያሰት ወጠን ለልሐሽም ህድግ እንዴ አከዳ፣ ኤረትርያ መናፍዕት ሕበር ዲብ ለቡ መጃላት አግደ ህዬ ዲብ ቀር አፍሪቃ፣ በሐር ኒል ወበሐር ቀያሕ እብ ሸራከት እግል ትሽቄ ምራድ ክም በ ሸርሐ። እምበል እሊ ወዚር ዑስማን፣ ትሩድ ገለድ ኤረትርያ እግል ሰላም ወተጠውር ዳይም ናይ መንጠቀት እግል ልትአከድ፣ ለምስል አሜሪካ እግል መትሰዳዳይ ለህሌት መቅደረት እግል ፈተሾት ለትከለቀት በክት ሐመዳ። ውቁል ጌምያይ ርኢስ ዶናልድ ትራምፕ ዲብ ቅደይ አፍሪቃ ማሳድ ፋርስ ቦሎስ እብ ጀሀቱ፣ ደውለቱ እብ ሰበት እለ ተጃረት እድንያ አምን ወንዳል ድድ እርሃብ ወአህምየት ዐባይ ለበ መንጠቀት አምር ወፈሀም እግል ለሀለ እግላ ክም ተሐዜ እንዴ ሸርሐ፣ እሊ እጅትማዕ እሊ ዲብ ዕላቀት ኤረትርያ ወአሜሪካ ምዕራፍ ሐዲስ እግል ለትወቀለት ጎማት ሸራከት ዲብ መጃላት ተጃረት፣ ክስአት ማል፣ ብንየት ተሕትየት፣ መዋሰላት፣ እትሳላት ወመዓወነት አምን ክም ከድሞ ለቡ ደማን ሸርሐ። እብ ጀህት ኤረትርያ ሰፊረት ሶፍያ ተስፋማርያም ወመትምማይ ቅደይ ሰፋረት ኤረትርያ አሰይድ ብርሃነ ገብረሂወት ሓድራም ዐለው። እሊ ምህም እጅትማዕ ዝያድ 20 ሰነት ለአተላላ መኔዕ ለልትረከብ ዲቡ መቃወማት አሜሪካ ዲብ ኤረትርያ ወለአትለዩ መሻክል እንዴ አክተማ፣ ዲብ መናፍዕት ሕበር ክልኢተን ለደውለት ወናይ መንጠቀት ቀር አፍሪቃ እብ ዓመት ሐዲስ ወሰእዮብ ለቡ ምዕራፍ ዕላቃት ዳይም እግል ልክሰት ልትሰአ ምኑ። እምበል እሊ፣ ዲብለ አምዕል እብ ወዚር ቅደይ ካርጅ አሰይድ ዑስማን ሳልሕ ለልትመራሕ ውቁል ልኡክ ኤረትርያ፣ ምስል ውዘራእ ቅደይ ካርጅ ናይ ለትፈናተያ ድወል ወፍንቲት ልኡክ እትሓድ አውሮበ ዲብ ቀር አፍሪቅያ እጅትማዓት ወዳ። እድንያይት አምዕል ሰያሐት እብ ደረጀት ወጠን ዲብ አስመረ ትዘከረት። አዜመ ተፋሲል ናይ እሊ ከበር ሳልሕ ሙሳ ወድ ሐቢብ እግል ልቀድሙ እግልናቱ። እድንያይት አምዕል ስያሐት፣ ስያሐት እግል ተቅይር ዳይም ሐንቴለ ትብል ስቅራት እብ ደረጀት ወጠን ዮም 26 ሰብተምበር ዲብ ቃዐት መድረሰት ሕጁባም አብርሃ ባህታ ትዘከረት። መስኡለት ቅስም ስያሐት አቅሊም ምግብ አሰይደ ሊያ ገብረአብ እት ለአስመዐተ ከሊመት፣ አምዕል ስያሐት ዮም ዓመት እብ መዓወነት ጀሃት ሕኩመት ወመሓብር ወጠን እግል መደት ሳምን እብ ለትፈናተ ወራታት ትትዘከር ክም ህሌት ሐበረት። መናፍዕት መጃል ስያሐት ዲመ እግል ልትአከድ ብሑሳት እግል ልግበእ እዳረት ሰኔት ወመታብዐት ወጂበት ክም ለአትሐዘ ለአትፋቀደት አሰይደ ሊያ፣ ሕኩመት ኤረትርያ መጃል ስያሐት መናፍዕት አጅያል ዲብ ወግም ለአታ ደማነት ላቡ ወመስኡልየት ለለረፍዕ እግል ልግበእ ዲብ ቀዋኒነ እብ ገበይ ዋድሐት ካትበቱ ክም ህሌት እንዴ ሐበረት፣ ወጠነ ለትመልኩ አርዛቅ ጠቢዐት ወዓዳት ምስል መስኩበት አምን፣ ብቅዕ ወጅግረ ለልትረአ እቱ ከደማት ወሰከዩ ምን ገብእ፣ ሸነት ቤጽሐት እንዴ አትመመ ሙሻርከት መናፍዕት ለመጃል እግል ልግበኦ ለህሌት መቅደረት ዐባይ ክምተ አብረሀት። መመቅርሓይ ልጅነት ዓያድ መምህር ፍሰሀይ ሐጎስ እብ ጀሀቱ፣ እለ አምዕል እግል ትግመል መሕበር ሃይበት ከደማት ስያሐት ምስል መሕበር ወጠን ሕጁባም እንዴ ተዓወና፣ መዳሊት ፋይሕ ወደ ክም ጸንሐ እንዴ ሐበራ፣ አትጋራም መአሰሳት፣ ጅግራታት ርያደት፣ ባዛር ፈርያት ወጠን፣ ዕፈ መላብስ ዓዳት ወብዕድ ለከምከመ በርናምጅ እስክ ዮም 29 ሰብተምበር ክም ለአተላለ ሐበራ። መስኡል መሕበር ሃይበት ከደማት ስያሐት ኤረትርያ አሰይድ ሰለሙን ግርማይ እብ ጀሀቱ፣ ዶር ስያሐት ዲብ ዐማር ወዐቦት እቅትሳድ ወጠን እብ ቀላል ለልትረአ ክም ኢኮን እንደ ሐበራ፣ መሕበር እብ ሕኩመት ለልትኤተን በርናምጅ እግል ልትዐወት ክም ከድም ገለድ በይአ። ዲብለ ዓደት ወዚረት ስያሐት አሰይደ አስካልዩ መንቀርዮስ ወርኢሰት መሕበር ወጠን አዋልድ አንሳት ኤረትርያ አሰይደ ተኽአ ተስፋሚካኤል ለልትረከቦ ዲቦም ሰብ መዝ ሓድራም ዐለው። 27 ሰብተምበር እድንያይት አምዕል ስያሐት፣ እብ ደረጀት እዲነ 46 ሰነታ፣ እብ ደረጀት ዐድነ ህዬ እግል ሰላሰ ኢነታ ትትዘከር ህሌት። ዮም ዓመት እበ ዐለት ከረም ቀዝር ዲብ ምዴርየት ዐዲ ቀይሕ ለሀላ 14 ካዛን ወ16 ረሀያ ማይ ካፊ ክምሰል ጸብጣ፣ መስኡል መክተብ ሐርስ ምዴርየት አሰይድ ዮሃንስ ክፍለማርያም ሐበራ። ዮም ዓመት እግል ትትከዘን መስኢት ጋብአት ዲቡ ለዐለት 3 ሚልዮን ምትር ምክዓብ ዲብ ገብእ፣ ምን እሊ ዝያድ 2,545,000 ምትር ምክዓብ በህለት 84 ምእታይት ዲብ ካዛናት ለተርፈ ህዬ ዲብ አሽራም ክምሰል ትኬለላ አሰይድ ዮሃንስ እብ ተውሳክ ሐበራ። ካዛናት ዝባን ዝግብ ሐዋጹ ወመዓርዳ እንደ ትመልአ ህዬ እግል ልድፈዕ እንቡት ክምሰል ሀላመ አፍሀማ። እሊ ካዛናት ወአሽራም እምበለ እድሙን ለሀላ ከደማት ማይ ጽሩይ፣ ዲብ ዐማር ሐርስ እብ ቀሊል ለኢልትርኤ ዶር እግል ለሀለ እግሉ ክምሰል ቀድርመ አብርሃ። ዲብ ደንጎብ አሰይድ ዮሃንስ መዋጥኒን ዲብ መትነፍዖት ማይ ገበይ ንዝምት እግል ልትነፍዖ ወምን ክስሐ እግል ልዳፍዖ እግሉ እንዳ አትፋቀደ፣ ሙደራእ እዳራት ደዋይሕ ዲብ ድዋሮም ለሀለ ከዛናት ወአሽራም እግል ልታብዖ፣ ሐረስቶት ህዬ አስክ እክሎም ለአቴ እግል ልታብዑ ወምን ዝላም አውል እግል ልደገጎ ዲቡ አትፋቀዳ። እት አቅሊም ምግብ ፍንጌ 16 ምዴርየት መደት ሰብዕ ወሬሕ ለአተላላ ጅግረ ዓዳት ፈን፣ ዲብ ዮም 25 ሰብተምበር ዲብ ቃዐት ባህላዊ ማእከል ተማ። ዲባ ዐዙመት ለገብአት እግሎም ጋሻ ወገዳይም ፈናኔን ለሐድረው ዲበ ዓደት፣ ሙዲር ዓም ቅስም ዓዳት ወርያደት አሰይድ አስመሮም ጸገብርሃን ዲባ አስመዐ ከሊመት፣ ለጅግረ ስስዒት፣ ድራማ፣ አሽዓር፣ ሐልየት ወሙሲቃት ለአትከምክም ክምሰል ዐለ እንደ ሐበራ፣ አግደ ሀደፈ ዓዳትና እግል ልትሐፈዝ ወእግል ልጠወር እተ ክምሰልሁመ ዲብ ሸባብ እግል ልትዐደ መስኡልየት እግል ልትሀየቡ ለለአትፋቀድ ክምሰልቱ ሐበራ። መስኡል ልጅነት አሰይድ ሰለሙን ድራር ዲበ ቀደመዩ ተቃሪር፣ ዲበ ጽቡጥ ለዐላ እብ ፈዳበት ወድዕፍ ተእሲር ሐቆ ለትቀደመ ዲቡ ሸባብ እብ ምልክየት ኖስ እግል ልሽዐሮ፣ ዲብ ክሉ እግል ልሻርኮ ለልትረአው ዲቡ ክምሰልቱመ ተሐበራ። መፈወድ ዓዳት ወርያደት ሰፊር ዘመደ ተክለ እብ ጀሀቱ፣ ሸባብ እግል ዓዳቶም ወሰዋልፎም እቡ እንደ ትበነው እግል ልዕበው ለገብእ ፊራሮ እንደ ሐመዳ፣ ዲብ አሌላት ዒድ ሕርየት ዲብ ሸዋርዕ ሕርየት ለአትቀደማ ውሕደት ቆምያት ወብዝሔ ለወክል ሄኒ ሐምዴሁ ቀደማ። ዲብ ደንጎበ ህዬ ምዴርየት ቲራቮርሎ ትትዐወት ዲብ ህሌት፣ እብ አፍራድ ወፍራቅ ምን አወላይ እስክ ሳልሳይ ለአፈግረው ጀዋኢዝ ማል ወሸሃዳት ሀየበው። ዲብ አቅሊም ግብለት ዲብ መአሰሰት ደወሪህ ጠለባት ሐረስቶት እግል ተአትምም እብ ሕስር ዛይድ ከድም ክም ህሌት ተሐበራ። አዜመ ተፋሲል ናይ እሊ ከበር ሳልሕ እድሪስ ገማ እግል ልቀድም እግልናቱ። ዲብ መዲነት መንደፈራ ለህሌት መአሰሰት ተዋብ ደወሪ አቅሊም ግብለት፣ ሰወሲ ዲብ ለትፈናተ ብሩር እንዴ ትወዘዐያ፣ ጠለባት ሐረስቶት እግል አታማም እብ ነሻጥ ከድም ከም ህሌት፣ መመቀርሓይ ሽቁላ መአሰሰት አሰይድ ፊልሞን ተወልደብርሃን ሐበራ። እላ ዲብ ኦሮ ወካን ሐድ 9000 ሰወሲት ናይ አፍረዮት መቅደረት ላባ መአሰሰት፣ ምን መአሰሰት ፈርያት ደወሪ ቀሐውታ ለትሰለመተን ናይ ሐቲ አምዕል ዕምር ላበን ሰወሲት፣ እግል መደት ዎሮ ወሬሕ ለለትሐዘ ከናካን እንዴ ወዴት፣ ዲብ አቅሊም ከም ወዘዐተን አሰይድ ፊልሞን ሸርሐ። አግደ ሀደፍላ መአሰሰት ዓይለት ዲብ አፍያተን ደወሪ እንዴ አፍረያ፣ ቀረቦት ቤጭ እግል ለአድምና ወጠለባት ዕዳጋ እግል ለአታምመ ክምቱ እንዴ ሐበራ፣ እትለ ሰነት ጎና እስክ እላ ዲብ ምዴርየት ሰንዓፌ፣ ዐዲ ቀየሕ፣ ጸሮና ወማይ ዓይኒ፣ ከምሰልሁመ አቅሊም ምግብ ሐድ 60,000 ሰወሲት እብ ዐውል ራትዕ ከም ወዘዐት አብርሃ። ለበርናምጅ ተውዜዕ እብ ገበይ እዳራት ዳሕያት ሕፍዝ እንዴ ገብአ እግሉ ለልትቀደም ጠለባት ክም ገብአመ ሐበራ። በዐል መቅደረት ተዋብ ደወሪ አሰይድ ጸገዛብ መንግስቱ እብ ጀሀቱ፣ ለተህየበያ ሰወሲት ክልኤ ጅንስ ላበን ደወሪ ከምተን፣ ቀደም ተውዜዐን ህዬ ለትትሐዜ ፍድይት ከም ገብአት እለን እንዴ ሐበራ፣ እብ ብቅዔ ገሮበን ወዓፍየተን ሜዛን ከም ገብአ እግለን እግል ሐረስቶት ከም ልትወዘዐ አፍሀማ። ዲበ ደወሪህ ላቶም ሐረስቶት ካፊ ወነዲፍ መስከብ እግል ለአዳሉ፣ ከምሰልሁመ ነብራሀን እግል ለአድምኖ ለአትፋቀደ አሰይድ ጸገዘአብ፣ ገበይ ረዓዮተን እብ ለከስስ፣ ዲብ ድዋሮም ለህለው ሰብ መቅደረት ርዝቅ ሐይዋን እግል ልሰአሎ ተሐሰባ። ተዋብ ደወሪ ፍገሪት ሻፍገት እግል ለሀብ ለቀድር መጃል ሐርስ ክምቱ ለሐበረት በዐል መቅደረት እዳረት ተዋብ ደወሪ አሰይዳ ገነት ስዩም ተረታ፣ እብ ፍንቱይ ዓኢለት እብ ዐደድ ንኡሽ ደወሪ እንደ አፍረያ ቀረቦት ቅዛ ላበ ነብራ እግል ለአድምና ወእተይ እቅትሳድ እግል ለዓብያ ክም ቀድራ ሐበረት። አንፋር መክተብ ሎጂስቲክ ውዛረት ድፋዕ ወፍርዓቱ ጽባጥ ወጠንያይት ባንከ ደም እግል ልትረዘቅ ዲብ ዮም 25 ሰብተምበር 79 ኪስ ደም በርዐው። መመቅርሓይ ለበርናምጅ ሜጀር ሙሴ ገብረትንሳኤ ዲብ ሀበየ ሐብሬ፣ መትበራዕ ደም መንገፎ አርወሐት ሰበት ቱ መባደረት ክምሰል ነስአው እንደ ሐበራ፣ ለእግል ሰልፍ መረት እብ ገበይ ንዝምት ለገብአ በርናምጅ እግል ልትሰርገል ለነዘሞ አንፋር ሐመዳ። መትበርዓት እብ ተአቀብል ቅጥረት ለኢተአቀብል አርወሐት እግል ተአንግፍ ራሐት ደሚር ለልሀይብ ክምሰልቱ እንደ ሐበረው፣ ዲበ መጽእ ወክድ ክምሰል ለአተላልዉ ሸርሐው። ዲብ ወጠንያይት ባንከ ደም መስኡል ከደማት መትበራዕ ደም አሰይድ መሓሪ አብርሃም ወነርስ አዱንያ ዐብደረዛቅ ዲበ ለሀበወ ሐብሬ፣ መዋጥኒን እብ ምራድ ኖሶም መትበርዖት ደም ምን ኬንለ ዲብ አርወሐቶም ለከልቅ ራሐት ደሚር እት ምጅተማዕ ለቡቱ መናፍዕት እንደ ፈሀመው እግል ልክደሞ እባ ትፋቀደ። እት ቀበት ለሐልፈው ሰለስ ወሬሕ ዲብ አቅሊም ምግብ ዝያድ 3700 ዐሺነት ደም ተበርዓት ክምሰል ተሀየበ እብ ተውሳክ ሐበረ። ከሓይሳም ወሓይሳት መታቅብለትና አስክ እለ ለቀደምናሁ አክባር ቀበት ዐድ ቱ ለዐለ፣ ሐቆለ መተዐደይት ዲብ አክባር ካርጅ እግል ንትዐዴ ቱ። ህንድ ወሩስየ ዐደድ ተጃረት ሐርስ እብ ጅንስ ወብዝሐ እግል ልጠወር እግል ልሽቀያ ዲብ መፋሀመት በጽሐያ። ወቁል ልኡክ ሩስያ ወርኢስ ውዘራእ ናሬንድራ ሞዲ ዲብ ዮም 25 ሰብተምበር እት መዲነት ኒው ደልሂ ዲበ ወደው ህድግ፣ ክስአት ማል ዲብ መጃል ሐርስ እግል ትትወቀል ወዲበ መጃል ቴክኖሎጂ ሐዲስ እግል ልትነዘም አተፈቀው። ክምሰል ክፋል ናይለ እትፋቅ፣ ህንድ ምን ሩስያ ለትዛበይ ብዝሐ ሽፍር እግል ተዓበ ክምሰልቱ ወዲብላ እጅትማዕ ሕብርት ህሌት። ህንድ ዲበ ሐልፈው ሰብዕ ወሬሕ ምን ሩስያ ዝያድ 1.3 ቢልዮን ዶላር ለልትዋገም ሽፍር ክምሰል ዛቤት ተቃሪር ለአፍህም። ዐደድ መባደለት ተጃረት ህንድ ወሩስያ ዲበ ሐልፈት ሰነት ሐድ 70 ቢልዮን ዶላር እግል ትትወቀል ክምሰል ቀድረት ተአመረ። ለመትቀዳም ተጃረት መሻክል ጀማርክ ወመኔዕ እግል ለአርሄ ዶር ምህም ክምሰልቡ ሰብ መዝ ናይለ ደውለት ለሐብሮ። ዲብ ሕዱድ ቅብለት ወግብለት ኮርያ ለጸንሐ መሻክል ዐስከርየት ክምሰል ኬለመ ምን ለባካት ለአትቀደመ አክባር አፍሀመ። ለሓለት ቅብለት ኮርያ ናይ በሐር ምልክያታ ክምሰል ኬደት ለአሸኬተ ግብለት ኮርያ፣ ዲብ ጅላበ መናወራት ሐቆለ ወዴት ቱ ለቀንጸት። ቅብለት ኮርያመ እሊ ለመስል ምስዳራት ክምሰል ነስአት ለሐበረው መተቅብለት፣ ዲብ ሕዱደን መሻክል ክቡድ ክምሰል ሰበበ አፍሀመው። ክልኤ ለደውለት ዲብ ሕዱደን ብዝሐ ሐረከት ዐስከርየት ሰበት ሀላ፣ ለሓለት ዝያድ እግል ትትኬለም ክምሰል ቀድር ልትዋገም ሀላ። ዲብ ሕዱድ ክልኤ ለደውለት ደግሽ ክምሰል ጀረ ለሐበረ ተቃሪር፣ እት ሰነት 2010 ፍንጌ መጀልበት እበ ገብአት መባደለት ለክፍ ዲብ አዳም ከሳር ክምሰል ጀሬት ልትሀደግ። ቅብለት ኮርያ ወግብለት ኮርያ እብ ዋጅብ ለኢትረሰመ ሕዱድ በሐር ክምሰል በን ለተቃሪር እብ ተውሳክ ለአፍህም። ዲብ አወላይ ሰር ናይ እለ ጎነ ሰነት ዲብ 14 ደውለት አፍሪቅያ እበ ገብአ ዐመልያት ካርጅ ዝያድ 260 ምጅርሚን ህጁም ሳይበር ክምሰል ጸበጠው ተቃሪር እድንያይት መነዘመት ፖሊስ ሐበረ። ለዲብ ናይጄርያ፣ ጋና፣ ጀምሁርየት ግብለት አፍሪቅያ፣ ዛምብያ፣ ርዋንዳ፣ አይቮሪኮስት፣ ቶጎ ወቦኒን ወብዕዳት ለገብአ ዐመልያት እግለ ህጁም ዝያድ 1800 አላት ኤለትሮኒክ ክምሰል ጸበጣ ለተቃሪር እብ ተውሳክ ሐበራ። ለምጅርሚን ዲብ ዘማቴ ብኑክ ወሐብሬ ብሕተ ፍሩራም ክምሰል ጸንሐው ልትሐበር። ለዐመልያት ዲብ ድወል ብዕዳትመ እግል ልግባእ ክምሰልቱ ለሐበረት መነዘመት ኢንተርፖል፣ ሸዐብ ዲብ ጸቢጦም እግል ልትዓወን ተሐሰበት። ዲብ ደንጎበ ናይ ሰነት 2024 ዲብ ብዝሓት ድወል እበ ገብአት ለለአሸብሕ ዐመልየት ዝያድ 300 ምጅርሚን ህጁማት ሳይበር ክምሰል ጸበጠው ልትዘከር። ህጁም ሳይበር ምን አግደ ፈርሀት አምን እዲነ ዲብ ገብእ መጽእ ክምሰል ሀለ ተቃሪር ለአፍህም። ከገድም ሓይሳም ወሓይሳት መታቅብላትና ለአስክ እላ ቀደምናሁ እግልኩም አክባር እንዴ ኢነአተምም፣ አርእስ አክባር እንዴ ደገምና እግል ንሳረሕ። ወዚር ዑስማን ሳልሕ ምስል ውቁል ጌምያይ ርኢስ ትራምፕ ሀድጋ። እድንያይት አምዕል ስያሐት እብ ደረጀት ወጠን ትዘከረት። ዲብ ዐዲ ቀይሕ ለሀለ ከዛናት ወአሽራም ማይ ካፊ ጻብጥ ክም ሀላ ተሐበራ። እት ህንድ ወሩስያ ዲብ ጠወሮት ትጃረት ሐርስ እግል ልሽቀያት መፋሀመት በጽሐያ። ዲብ ሕዱድ ቅብለት ወግብለት ኮርያ ለጸንሐ መሻክል ዐስከርየት ልትኬለም ክም ሀላ ተሐበራ። ወዲብ ድወል አፍሪቅያ እበ ገብአ ዐመልያት ሙጅርሚን ህጁማት ሳይበር ክምሰል ጸበጠው ተሐበራ። ከግድም ሓይሳም ወሓይሳት መታቅብላትና አክባር ለሰዓት ዲብ እላ ታሙ ሀላ። ለተርፋ በርናምጅነ ሄኒ በርናምጅ ገለብ ደሐንቱ ከምስለ ሐድገኩም።